ສະຫວັດດີຄັບ ຜົມນາຍພາຍັກ ສີພະນົມ ຈາກທີມ ອບຈ ໄຊນາດຄັບ ຕຳແໜ່ງກອງກາງຄັບ. ຕອນນີ້ຍັງເປັນສັນຊາດອະໄລຢູ່? ຕອນນີ້ຍັງເປັນສັນຊາດລາວຢູ່ຄັບ ກໍຖ້າມີໂອກາດກໍຢາກໄດ້ສັນຊາດໄທຄັບ. ຢາກເລ່ນໃຫ້ທີມຊາດໄທໄໝຄັບ? ຢາກເລ່ນຄັບ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ ມື້ນີ້ ຕອນນີ້ກໍເປັນເວລາ 2 ທຸ່ມກວ່າແລ້ວເນາະພີ່ນ້ອງເນາະ ພີ່ນ້ອງ FC ໄດ້ຫຍັງນໍ ກິນເຂົ້າແລງ ສ່ວນຕົວສາວຫຼ້ານີ້ກິນເຂົ້າກັບແກງໜໍ່ໄມ້ເດີ ບອກຕາມຕົງນະ ແກງໜໍ່ໄມ້ນີ້ກິນຍາມໃດກໍບໍ່ເບື່ອເນາະພີ່ນ້ອງ ເປັນອາຫານທີ່ແບບໂປດປານເນາະພີ່ນ້ອງເນາະ ກິນຍາມໃດກໍແຊບເນາະພີ່ນ້ອງ ແກງໜໍ່ໄມ້. ໂອເຄພີ່ນ້ອງ ມື້ນີ້ສາວຫຼ້າກໍມີເລື່ອງລາວດີໆ ລະຫວ່າງລາວກັບໄທ ມາເວົ້າໃຫ້ພີ່ນ້ອງຟັງອີກແລ້ວເນາະພີ່ນ້ອງເນາະ ບໍ່ແມ່ນຕັ້ງເວົ້ານະພີ່ນ້ອງ ຊ່ວງນີ້ເນຍ ບໍ່ວ່າຊິເວົ້າເລື່ອງຫຍັງກ່ຽວກັບໄທລາວເນຍ ບອກເລີຍມີແຕ່ຄຳວ່າມິດຕະພາບທີ່ດີ ມີແຕ່ຄຳວ່າແໜ້ນແຟ້ນຂຶ້ນເນາະພີ່ນ້ອງເນາະ ບໍ່ວ່າຊິເປັນເລື່ອງລາວໃດກໍຕາມເນາະພີ່ນ້ອງເນາະ ສາວຫຼ້າມີຄວາມຮູ້ສຶກວ່າໄທລາວນະ ມີຄວາມສຳພັນທີ່ດີຕໍ່ກັນແບບແໜ້ນແຟ້ນຂຶ້ນເນາະພີ່ນ້ອງເນາະ ຄືຢ່າງເລື່ອງລາວນີ້ກໍຄືກັນພີ່ນ້ອງ ສາວຫຼ້າກະໄຖຟີດໄປທາງໃດກະເຫັນແຕ່ເລື່ອງລາວນີ້ນະພີ່ນ້ອງ ບໍ່ວ່າຊິເປັນຄົນໄທ ວ່າຊິເປັນຄົນລາວ ເຂົາເຈົ້າແບບແຊກັນຫຼາຍນະພີ່ນ້ອງ ແລ້ວກະເກີດການເວົ້າເຖິງກັນຫຼາຍນະພີ່ນ້ອງ ສາວຫຼ້າກະຢາກຮູ້ຂໍ້ມູນເນາະ ສາວຫຼ້າກະຢາກຮູ້ເລື່ອງລາວ ກະແບບເຂົ້າໄປເບິ່ງ ເຂົ້າໄປຟັງຫັ້ນນະພີ່ນ້ອງ ເຖິງຮູ້ເລື່ອງລາວນີ້ຫັ້ນນະພີ່ນ້ອງ ບອກເລີຍວ່າ ເປັນເລື່ອງລາວທີ່ໜ້າຍິນດີແຮງໆເນາະພີ່ນ້ອງເນາະ ຄຳວ່າລາວກັບໄທ ມີແຕ່ຄຳວ່າຮັກໝັ້ນກົມກຽວເນາະພີ່ນ້ອງເນາະ ໂອເຄພີ່ນ້ອງ ສາວຫຼ້າກະຊິມາເວົ້າເລື່ອງລາວກ່ຽວກັບນັກຟຸດບອນເນາະພີ່ນ້ອງເນາະ ນັກຟຸດບອນນະ ເຍົາວະຊົນເນາະພີ່ນ້ອງ ທີ່ເຮັດໃຫ້ສະໜາມຟຸດບອນໄທແບບແຕກເລີຍນະພີ່ນ້ອງ ສາວຫຼ້າເຂົ້າໄປເບິ່ງ ໂອ້ຍ ຄົນຫຼັ່ງໄຫຼເຂົ້າໄປເບິ່ງຫຼາຍແຮງເນາະພີ່ນ້ອງ ພາກັນເຂົ້າໄປເບິ່ງຢູ່ໃນສະໜາມແລ້ວຍັງບໍ່ພໍນະພີ່ນ້ອງ ແບບລົ້ນສະໜາມ ພາກັນແບບວ່າງອຍຕຶກເບິ່ງກໍວ່າໄດ້ ໃຊ້ຄຳວ່າເບິ່ງທາງອອນລາຍ ເບິ່ງທາງແທັບເລັດ ເບິ່ງທາງໂທລະສັບເນາະພີ່ນ້ອງເນາະ ແບບຖືກການເວົ້າເຖິງຫຼາຍແຮງກ່ຽວກັບເລື່ອງລາວນີ້ເນາະພີ່ນ້ອງເນາະ ສາວຫຼ້າກໍເປັນຄົນໜຶ່ງທີ່ເຂົ້າໄປເບິ່ງເນາະພີ່ນ້ອງ ແລະກໍສະດຸດກັບຄຳວ່າ ໜຶ່ງໃນທີມຟຸດບອນນະ ມີຄົນລາວເນາະພີ່ນ້ອງເນາະ ເປັນກັບຕັນທີມອີກຕ່າງຫາກນະພີ່ນ້ອງ ສາວຫຼ້າເຫັນຄຳວ່າຄົນລາວນີ້ ສາວຫຼ້າແບບສົນໃຈຫັ້ນນະ ໂອ້ຍ ມີຄຳວ່າລາວອີກແລ້ວຫັ້ນນະພີ່ນ້ອງ ແບບເກີດຄຳວ່າປະທັບໃຈ ເກີດຄຳວ່າດີໃຈເດ້ພີ່ນ້ອງ ໃຊ້ຄຳວ່າມີຄົນລາວຢູ່ໃນຫັ້ນ ມີຄຳວ່າລາວຢູ່ໃນຫັ້ນຫັ້ນນະພີ່ນ້ອງ ມັນເຮັດໃຫ້ແບບຄົນລາວຄືສາວຫຼ້ານີ້ຢາກຮູ້ເລື່ອງລາວ ແລ້ວກໍມັນເປັນສິ່ງທີ່ແບບວ່າໜ້າພູມໃຈ ໜ້າຕື່ນເຕັ້ນເນາະພີ່ນ້ອງ ສາວຫຼ້າກໍເລີຍເຂົ້າໄປເບິ່ງກ່ຽວກັບທີມຟຸດບອນເນາະພີ່ນ້ອງ ໂອເຄພີ່ນ້ອງ ສາວຫຼ້າກໍມີຄລິບມາໃຫ້ພີ່ນ້ອງເບິ່ງເນາະ ມີພີ່ FC ເພິ່ນບອກວ່າ ສາວຫຼ້າ ສາວຫຼ້າ ຢ່າເວົ້າຫຼາຍວ່າຊັ້ນ ໃຫ້ປ່ອຍເລື່ອງລາວອອກມາໄວໆວ່າຊັ້ນ ດຽວຄລິບນີ້ສາວຫຼ້າຊິປ່ອຍເລື່ອງລາວອອກໄປໄວໆເນາະພີ່ນ້ອງເນາະ ໂອເຄ ດຽວເຮົາມາເບິ່ງຄລິບກັນເລີຍເນາະພີ່ນ້ອງເນາະ. ສະຫວັດດີຄັບ ຜົມນາຍພາຍັກ ສີພະນົມ ຈາກທີມ ອບຈ ໄຊນາດຄັບ ຕຳແໜ່ງກອງກາງຄັບ ກໍຖືວ່າເປັນລາຍການທີ່ດີຄັບ ກໍທຸກໆທີມກໍເຂັ້ມຂຸ້ນໝົດທຸກທີມຄັບ. ທຳໄມເຮົາໄດ້ເລີ່ມຫຼິ້ນຟຸດບອນຄັບຕອນນັ້ນ? ກໍຕອນນັ້ນເລີ່ມຈາກທີມຕອນປະຖົມເລີຍຄັບ ໂຮງຮຽນທີ່ຈັນທະບູລີຄັບ ກໍຕອນນັ້ນມີແຂ່ງເໝືອນຟຸດບອນ ອບຕ ອະໄລປະມານນີ້ຄັບ ກໍເລີຍເຂົ້າໄປຊ້ອມ ແລ້ວກໍໄດ້ມີໂອກາດລົງຫຼິ້ນຄັບ. ແລ້ວທຳໄມເຖິງໄດ້ມາຢູ່ທີ່ ອບຈ ໄຊນາດຄັບ? ກໍພໍດີໂຄ້ຊທີ່ຈັນເຂົາຮູ້ຈັກກັບໂຄ້ຊອ້ອນຄັບ ແລ້ວທີນີ້ໂຄ້ຊອ້ອນໄດ້ເຫັນແວວ ກໍເລີຍຊວນມາຮຽນທີ່ໄຊນາດຄັບ. กี่ปีแล้วที่เรามาอยู่ที่นี่? ກໍປີທີ 6 ແລ້ວຄັບ ປີສຸດທ້າຍແລ້ວຄັບ. ເປັນໄງບ້າງຄັບກັບທີມນີ້ ຄວາມຮູ້ສຶກເຮົາ? ກໍຮູ້ສຶກປະທັບໃຈມາກຄັບ ອົບອຸ່ນມາກຄັບ ອບຈ ໄຊນາດ. ຕອນນີ້ຍັງເປັນສັນຊາດອະໄລຢູ່? ຕອນນີ້ຍັງເປັນສັນຊາດລາວຢູ່ຄັບ ກໍຖ້າມີໂອກາດກໍຢາກໄດ້ສັນຊາດໄທຄັບ. ຢາກຫຼິ້ນໃຫ້ທີມຊາດໄທໄໝຄັບ? ຢາກຫຼິ້ນຄັບ. ໂອເຄພີ່ນ້ອງ ອັນນີ້ກໍຄືຄລິບຈາກປາກຂອງເຈົ້າຕົວເນາະພີ່ນ້ອງເນາະ ພາຍັກ ສີພະນົມເນາະພີ່ນ້ອງເນາະ ນ້ອງກໍເປັນຄົນລາວ 100% ເນາະພີ່ນ້ອງ ທີ່ໄປຢູ່ປະເທດໄທ ຮຽນຢູ່ໄທ ແບບວ່າໄປຢູ່ປະເທດໄທຍັງນ້ອຍນະພີ່ນ້ອງ ເພາະວ່າພໍ່ກັບແມ່ຂອງນ້ອງກໍໄປເຮັດງານຢູ່ໄທເນາະພີ່ນ້ອງ ນ້ອງບອກວ່າຖ້າຫາກວ່າເປັນໄປໄດ້ ນ້ອງກໍຢາກໄດ້ສັນຊາດໄທເນາະ ຢາກລົງຫຼິ້ນໃຫ້ທີມຊາດໄທນະພີ່ນ້ອງ ໃນສ່ວນຕົວຂອງສາວຫຼ້າເນາະວ່າ ສາວຫຼ້າມີຄວາມຄິດແບບໃດໃນຄຳເວົ້າຂອງນ້ອງວ່ານ້ອງຢາກໄດ້ສັນຊາດໄທນະພີ່ນ້ອງ ໂດຍສ່ວນຕົວຂອງສາວຫຼ້າ ສາວຫຼ້າກໍເປັນຄົນລາວຄືກັນເນາະ ສາວຫຼ້າກໍມີຄວາມຮູ້ສຶກວ່າ ຖ້າຫາກວ່ານ້ອງຢາກໄດ້ສັນຊາດໄທ ກໍ ເປັນສິດທິຂອງນ້ອງເນາະພີ່ນ້ອງ ເພາະວ່ານ້ອງກະເກີດຢູ່ໄທ ຮຽນຢູ່ໄທ ໃຊ້ຊີວິດຢູ່ໄທຫັ້ນນະ ໃຊ້ຄຳວ່າໃຊ້ຊີວິດຢູ່ໄທເປັນຫຼັກຫັ້ນນະພີ່ນ້ອງ. ຄຳວ່າປະເທດໄທ ຖ້າຫາກວ່າໄດ້ສັນຊາດເນາະພີ່ນ້ອງເນາະ ກໍມີຂໍ້ດີຕໍ່ນ້ອງຫຼາຍຢ່າງເນາະ ທຸກສິ່ງທຸກຢ່າງມີຄວາມອຳນວຍຄວາມສະດວກຫັ້ນນະ ເວົ້າງ່າຍໆ ມີຂໍ້ດີຕໍ່ນ້ອງຫຼາຍຢ່າງຫັ້ນນະ. ນ້ອງແບບຊິເປັນນັກຟຸດບອນມືອາຊີບແບບທີ່ມີຄວາມສາມາດທີ່ໂດດເດັ່ນເນາະພີ່ນ້ອງ ເພາະວ່າທາງຝັ່ງໄທເພິ່ນກະສະໜັບສະໜູນກ່ຽວກັບຟຸດບອນນີ້ເຕັມທີ່ເນາະພີ່ນ້ອງ. ສາວຫຼ້າກໍບໍ່ໄດ້ເວົ້າວ່າຝັ່ງລາວບໍ່ເຕັມທີ່ເດີພີ່ນ້ອງ ຝັ່ງລາວກໍເຕັມທີ່ຄືກັນ ແຕ່ວ່າໂອກາດນ້ອງຊິໄດ້ຫຼາຍກວ່າຝັ່ງລາວຢູ່ແລ້ວຫັ້ນນະພີ່ນ້ອງ. ແຕ່ຖາມວ່າອະນາຄົດຂໍສັນຊາດໄທໄດ້ບໍ່? ຖ້າຫາກວ່ານ້ອງສ້າງຄຸນງາມຄວາມດີໃຫ້ແກ່ປະເທດໄທ ສາວຫຼ້າເຊື່ອວ່າອະນາຄົດນະ ນ້ອງໄດ້ສັນຊາດໄທແນ່ນອນເນາະພີ່ນ້ອງເນາະ. ແຕ່ກໍບໍ່ເປັນຫຍັງເນາະພີ່ນ້ອງ ເຖິງນ້ອງຊິຢູ່ໃນສັນຊາດລາວ ຫຼືວ່າຊິໄດ້ສັນຊາດໄທ ມັນກະບໍ່ແມ່ນເຫດຜົນເນາະພີ່ນ້ອງ. ກະເຫດຜົນທີ່ສາວຫຼ້າຈະເວົ້າມື້ນີ້ກະຄືສາວຫຼ້າກະດີໃຈເນາະ ດີໃຈທີ່ເຫັນຄົນລາວກະມີຄວາມສາມາດ ທີ່ເຫັນຄົນລາວກະມີຄວາມເກັ່ງຫັ້ນນະພີ່ນ້ອງ ສາມາດແບບໂຊປະສິດທິພາບຂອງເຈົ້າຂອງອອກມາໄດ້ ໃນນາມຄຳວ່າຄົນລາວເນາະພີ່ນ້ອງເນາະ. ແຄ່ນີ້ສາວຫຼ້າກະດີໃຈແລ້ວເນາະພີ່ນ້ອງເນາະ. ສ່ວນອະນາຄົດນ້ອງຊິເລືອກສັນຊາດໃດ ສາວຫຼ້າກະດີໃຈເນາະ ເພາະວ່າຄົນເຮົາທຸກຄົນຍ່ອມທີ່ເລືອກສິ່ງທີ່ດີໃຫ້ກັບໂຕເຈົ້າຂອງຢູ່ແລ້ວເນາະພີ່ນ້ອງເນາະ. ສາວຫຼ້າກະເຫັນຫຼາຍໆຄລິບ ຫຼາຍໆຄົນທີ່ມາເວົ້າເຖິງນ້ອງຫັ້ນນະ ກະໄປໃນທິດທາງທີ່ດີເນາະພີ່ນ້ອງເນາະ. ໂດຍສ່ວນຕົວຂອງສາວຫຼ້າ ສາວຫຼ້າກະຂໍສະແດງຄວາມຍິນດີນຳນ້ອງເນາະ ແລ້ວກະປາບປື້ມແທນພໍ່ແທນແມ່ເນາະ ທີ່ມີລູກເກັ່ງ ແລ້ວກະມີຄວາມສາມາດຂະໜາດນີ້ຫັ້ນນະພີ່ນ້ອງ. ເລື່ອງລາວນີ້ກະແບບວ່າບອກໃຫ້ເຫັນວ່າ ຄົນໄທບໍ່ເຄີຍປິດກັ້ນໂອກາດຄົນລາວເນາະພີ່ນ້ອງເນາະ. ເຂົາເຈົ້າແບບວ່າພ້ອມຊິຊັບພອດຄົນລາວ ພ້ອມຊິໃຫ້ໂອກາດຄົນລາວໃນທຸກໆດ້ານເນາະພີ່ນ້ອງ. ຂໍແຄ່ຄົນນັ້ນເປັນຄົນດີ ແລ້ວກະມີຄວາມສາມາດເນາະພີ່ນ້ອງເນາະ. ເຂົາເຈົ້າພ້ອມຊິຜັກດັນ ເຂົາເຈົ້າພ້ອມຊິໃຫ້ໂອກາດຄົນຄົນນັ້ນເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ສາວຫຼ້າເຖິງໃຊ້ຄຳວ່າລາວກັບໄທຄືມິດແທ້ເນາະ. ເປັນເພື່ອນບ້ານທີ່ດີ ເປັນພີ່ນ້ອງທີ່ດີຫັ້ນນະພີ່ນ້ອງ. ແບບເຂົາເຈົ້າແບບວ່າພ້ອມທີ່ຊັບພອດຄົນລາວຕະຫຼອດເວລາ ບໍ່ວ່າຊິທາງຊ່ອງທາງໃດເນາະ. ທຸກຊ່ອງທາງທີ່ຄົນລາວມີຄວາມສາມາດ ຄົນໄທພ້ອມຊິເປີດໂອກາດໃຫ້ ແລ້ວກະອ້າແຂນຮັບ ແລ້ວກະພ້ອມຊິຜັກດັນຄົນລາວໃຫ້ໄປເຖິງຝັ່ງຝັນເນາະພີ່ນ້ອງເນາະ. ບໍ່ວ່າຊິເປັນດ້ານການສະແດງ ບໍ່ວ່າຊິເປັນດ້ານຟຸດບອນ ບໍ່ວ່າຊິເປັນດ້ານນັກຮ້ອງ ບໍ່ວ່າຊິເປັນດ້ານແຮງງານ ຫຼືວ່າຕ່າງໆ ທີ່ຄົນລາວຫັນໜ້າເຂົ້າໄປເພິ່ງພາປະເທດໄທ ເຂົາເຈົ້າບໍ່ເຄີຍປິດກັ້ນເນາະພີ່ນ້ອງເນາະ. ສາວຫຼ້າເຫັນແບບນີ້ແລ້ວ ສາວຫຼ້າໂຄດມີຄວາມສຸກເດ້ພີ່ນ້ອງ. ສາວຫຼ້າມີຄວາມຮູ້ສຶກວ່າ ເຮົາມີເພື່ອນບ້ານທີ່ດີ ເຮົາມີເພື່ອນບ້ານທີ່ພ້ອມຊິຊັບພອດເຮົາ ເຮົາມີເພື່ອນບ້ານທີ່ຫວັງດີຕໍ່ເຮົາຫັ້ນນະພີ່ນ້ອງ. ແບບວ່າໃຊ້ຄຳວ່າຄົນໄທຮັກຄົນລາວ ບໍ່ມີປະເທດໃດຮັກຄົນລາວເທົ່າກັບຄົນໄທອີກແລ້ວ. ອັນນີ້ຄືສາວຫຼ້າເຊື່ອແບບສະໜິດໃຈເນາະວ່າ ຄົນໄທຫວັງດີກັບຄົນລາວສະເໝີເນາະພີ່ນ້ອງເນາະ. ເພາະສະນັ້ນເຮົາສົມຄວນຊິສ້າງແຕ່ຄຸນງາມຄວາມດີເຊິ່ງກັນແລະກັນຫັ້ນນະພີ່ນ້ອງ. ແລະທີ່ສຳຄັນເນາະພີ່ນ້ອງເນາະ ສາວຫຼ້າກໍຢາກຝາກໃຫ້ຄົນລາວທີ່ແບບວ່າຍັງບໍ່ທັນເຫັນຄົນໄທ ແລ້ວກໍມອງຄົນໄທແບບຮູ້ແຈ່ມແຈ້ງຫັ້ນນະ ໃຫ້ເຂົາເຈົ້າຄິດໃໝ່ ມອງໃໝ່ ແລ້ວກໍສ້າງແຕ່ມິດຕະພາບທີ່ດີຕໍ່ກັນແບບນີ້ເນາະພີ່ນ້ອງເນາະ. ເຮົາສົມຄວນແບບວ່າເບິ່ງຄົນທີ່ຈະເລີນແລ້ວເປັນແບບຢ່າງເນາະ ບໍ່ວ່າຊິເປັນດ້ານປະເທດຊາດບ້ານເມືອງ ບໍ່ວ່າຊິເປັນດ້ານຄວາມຄິດຂອງເຂົາເຈົ້າຫັ້ນນະ ເຮົາສົມຄວນເອົາເຂົາເປັນແບບຢ່າງ ແລ້ວເຮົາຊິໄດ້ຈະເລີນຄືເຂົາເຈົ້າເນາະພີ່ນ້ອງເນາະ. ໂອເຄພີ່ນ້ອງ ຄລິບນີ້ສາວຫຼ້າກະຢາກມາສະແດງຄວາມຍິນດີກັບນ້ອງເນາະ ທີ່ນ້ອງເກັ່ງ ນ້ອງມີຄວາມສາມາດ. ສາວຫຼ້າກໍຂໍພາວະນາໃຫ້ນ້ອງໃຫ້ໄດ້ສົມດັ່ງຄວາມຕັ້ງໃຈເນາະພີ່ນ້ອງເນາະ ໃຫ້ນ້ອງໄປໃຫ້ໄກກວ່ານີ້ ໃຫ້ນ້ອງແບບຫຼິ້ນມືອາຊີບເລີຍແຮ່ງດີເນາະພີ່ນ້ອງເນາະ. ຄຳວ່າຟຸດບອນຢູ່ປະເທດໄທ ແບບວ່າເຂົາເຈົ້າແບບເປີດໂອກາດກວ້າງເນາະ ແລ້ວກໍສາມາດຕໍ່ຍອດໄປໄດ້ຫຼາຍໆທາງນະພີ່ນ້ອງ. ຖ້າຫາກວ່ານ້ອງດັງຢູ່ໄທ ນ້ອງຫຼິ້ນມືອາຊີບໄດ້ຢູ່ໄທ ບອກເລີຍວ່ານ້ອງກໍເປັນອີກຄົນໜຶ່ງທີ່ມີຄວາມສາມາດ ແລະກໍຊິສາມາດຄວ້າໂອກາດຫຼາຍໆຢ່າງທີ່ເຂົ້າມາໃນຊີວິດຂອງນ້ອງເນາະ. ສຸດທ້າຍນີ້ ສາວຫຼ້າກໍຂໍອວຍໄຊໃຫ້ພອນ ຂໍໃຫ້ນ້ອງສົມດັ່ງຄວາມມຸ່ງມາດປາດຖະໜາທຸກສິ່ງທຸກຢ່າງເນາະພີ່ນ້ອງເນາະ. ໃນຖານະທີ່ເປັນຄົນລາວນຳກັນ ກະ ໄດ້ແຕ່ໃຊ້ຄຳວ່າຍິນດີ ແລ້ວກະດີໃຈ ແລ້ວກະປາບປື້ມແທນພໍ່ກັບແມ່ເນາະ ທີ່ມີລູກດີແບບນີ້ ທີ່ມີລູກມີຄວາມສາມາດຂະໜາດນີ້ເນາະ. ໃຊ້ຄຳວ່າເປັນໜ້າເປັນຕາໃຫ້ກັບຄົນລາວໄດ້ທັງປະເທດເນາະ ພີ່ນ້ອງເນາະ. ໂອເຄ ພີ່ນ້ອງ ສຳລັບຄລິບນີ້ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມສາວຫຼ້າແດ່ເດີ. ສະບາຍດີ ສະຫວັດດີຄ່ະ.